ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܟܠ ܕܘܟܐ ܕܝܬܘܢ. ܐܪܚܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܝܠܗ ܚܕ ܡܢ ܒܢܘܢ̈ܐ ܕܦܢܝܬܐ ܘܡܬܐ ܕܐܠܩܘܫ ܚܒܝܒܬܐ. ܡܚܒܛܢܐ ܝܠܗ ܒܓܓܠܐ، مجال، ܕܟܬܒܬܐ ܘܦܨܝܬܐ، الكتابة والبحث. ܣܝܡܬ̈ܐ ܘܟܬܝܒܬ̈ܐ، مؤلفاته وكتاباته، ܝܠܗܝ ܕܪ̈ܫܐ، دراسات، ܒܘܨܝ̈ܐ، بحوث، ܫܛܪܬܐ، توثيق، ܒܘܚܢܐ، نقد. ܥܡܢ ܝܠܗ ܒܐܗܐ ܚܠܩܬܐ ܟܬܘܒܐ ܘܒܨܘܝܐ ܡܝܩܪܐ ܐܕܡܘܢ ܠܣܘ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܐܕܡܘܢ ܐܝܟ ܐܪܚܐ ܡܝܩܪܐ ܓܘ ܕܐܗܐ ܣܘܕܐ ܕܝܠܢܝܐ. ܒܣܝܡܐ ܪܒܝ ܫܠܝܡܘܢ ܠܐܕܝ ܬܦܩܬܐ قناة سوريا، عراق سرياني. ܪܒܐ ܒܫܝܢܐ. ܫܘܐܠܐ ܩܕܡܝܐ ܝܠܗ ܥܝܕܝܐ، تقليدي. ܫܘܪܝܐ، البدايات. ܐܪܐ، هل، ܝܗܘܐ ܡܘܗܒܬܐ ܘܦܝܫܠܗ ܡܛܘܪܢܬܐ، موهبة ثم صقلت، ܝܢ ܝܗܘܐ ܐܡܪܚ ܒܥܝܬܐ ܘܝܨܝܦܘܬܐ، يعني رغبة واهتمام، ܘܒܬܪ ܗܕܟ ܗܘܐ ܠܗ ܡܚܦܛܬܐ، اجتهاد، ܓܒܘܟ ܓܘ ܕܐܘܐ مجال. ܘܒܬܪ ܗܕܟ ܐܡܪܬ ܠܢ ܘܡܢܗܪܬ ܠܢ ܓܓܠܐ، مجالات، ܕܟܬܒ ܠܘܟ ܓܘܝܗܝ. ܐܢ ܗܘܝܐ ܓܘ ܕܦܘܢܝܐ. بلى. ܐܢܐ ܡܫܘܪܐ ܠܝ، يعني، طبعا، ܒܩܪܝܐ ܩܕܡ ܕܟܬܒ ܐܢܫܐ، ܐܢܐ ܚܕ ܡܢܕܝ غريزي ܗܘܐ ܓܒܝ، يعني، ܩܪܝܐ. عمري، يعني، برابعة ابتدائي عمري 10 ܫܢ̈ܐ. ܫܒܪܘܬܐ، طفولة. 10 ܫܢ̈ܐ، برابعة ابتدائي، ܫܘܪܐ ܠܝ ܒܩܪܝܐ خارجي، كتب خارجية، يعني، عدد كتب مدرسية. يعني، غريزة، ܠܐ ܣܒܒ ܕܚܙܢ ܚܕܐ ܘܪܩܐ، ܚܕ قصاصة، ܚܕ كذا، ܐܠܐ ܩܪܢ ܗܘܐ ܠܗ. فتدريجيا ܦܝܫܠܗ ܛܘܝܪܐ ܓܒܝ ܐܕܝ. ܐܢܐ ܐܚܢܝ بكلية ܕܪܙ ܗܘܐ ܠܢ، يعني، ܐܢܐ آداب إنجليزي بجامعة موصل. فܕܪܙ ܗܘܐ ܠܢ مسرحية ܕأوثيلو، عطيل. فܚܙܐ ܠܝ ܚܕܐ زاوية نقاد ܠܐ ܝܠܗ ܡܛܪܩ ܠܗ. ܥܒܕ ܠܝ بحث ܐܠܗ. أستاذ جبرا، إبراهيم جبرا، ܐܠܗܐ ܡܚܣܝܐ ܟܡ ܩܪܝ ܗܘܐ ܠܗ، يعني، ܚܝܠ ܟܡ ܥܓܒ ܗܘܐ ܠܗ ܒܘܩܬܐ، التعصب العرقي وراء حقد إياغو على عطيل، ܐܕܝ ܗܘܐ عنوان ܕܝܗ. ܟܡ ܢܫܪܢ ܗܘܐ ܠمجلة أقلام عدد تاسع 88. ܐܕܝ أول بداية، وبداية ܩܘܝܬܐ ܘܐܢܐ ܚܝܠ ܟܡ معتزܢ ܓܘܗ. ܐܝܐ ܒܘܩܬܐ ܕكلية ܐܡܪܘܟ؟ ܡܚܪܓܐ ܝܘܢ، ܒܣ بعد التخرج ܒܣ، ܐܝܬܠܘܟ ܒܣ ܐܢܐ، بكالوريوس أدب إنجليزي. ܐܝ، ܐܢܐ ܦܠܚ ܠܝ ܒܗܝ بحث أثناء ܕكلية، آخر ܫܢܬܐ. ܒܣ ܟܘܬ ܟܡ ܢܫܪܝ ܠܗ، ܚܠܝܨܐ ܦܪܝܩܐ ܝܘܢ ܡܢ كلية، يعني، آخر ܫܢܬܐ. فܥܒܕ ܠܝ مناقشة ܕكوليريدج ونقاد إنجليز وكذا، إنه التعصب العرقي ܟܠܗ ܛܪܩܝ ܗܘܐ غيرة وما غيرة، وإنه عطيل ܩܛܠ ܠܗ ܒܟܬܗ. فܗܕܙ ܚܝܠ، يعني بحث ܝܪܝܟܐ تقريبا، ܒܚܡܫ صفحات ܓܘ مجلة أقلام ܟܡ ܢܫܪܝ ܠܗ. ܘܘܩܬܐ ܟܡ ܝܗܒܝ ܠܝ مكافأة 50 دينار. ܬܚܪܢ مديون ܝܘܢ 25، ܘܠܝ 25، ܦܝܫܐ 25 ܒܓܝܒܝ، ܚܕ مبلغ، يعني، ܚܕ ثروة ܗܘܐ. ܟܘܙܠ ܠܝ حاتم الصقر، سكرتير تحرير ܗܘܐ. يعني، ܡܨܘܪ ܡܐ ܩܕ مجلة أقلام. أقلام، نعم. ܠܕܐ مستمرة ܝܠܗ. حاتم الصقر ܙܠ ܠܝ ܫܩܠܐ مكافأة، ܐܡܝܪ من إجاني البحث مالتك، أنا صورته هذا أجنبي، مستعار، يعني أجنبي. قلت له: هذا الكاتب أجنبي، المترجم منه. قال له: لا، هو الكاتب اسمه إدمون لاسو. قال: والله أنتم عندكم أسامي غريبة. قال: حتى جان دمو، يعني حتى ذكره بالاسم، الشاعر. ܫܡܢ̈ܐ ܕܒܢܝ̈ ܥܡܢ. فقصدي، يعني، بحث ܩܘܝܐ ܗܘܐ. يعني، فرض ܠܗ ܓܢܗ أول نشر بمجلة الأقلام. يعني، سكرتير تحرير ܐܝܡܢ ܕܐܡܪ ܐܝ أجنبي ܠܟܬܝܒܐ ܚܕ بحث، يعني، ܡܐ ܩܕ ܗܘܐ بحث. ܝܠܗ إشادة، ܝܠܗ ܚܩܪܬܐ ܒܒܘܨܝܐ، بالبحث. فمصادر ܐܝܬܝ وكذا. فبدايتي ܩܘܝܬܐ ܗܘܐ، ܐܢܐ ܟܡܥܬܙܢ ܓܘܗ ܗܠ ܕܐܕܝ بحث، يعني. فمستمر ܒܬܪ جبرا ܐܡܪ نقاد شكسبيريين قليلين، ܐܡܪ يمكن تكون أنت واحد منهم من قرأ البحث. بس ܐܢܐ ܠܐ مستمر بهالجانب. يعني، الهاجس القومي ܫܩܠ ܚܝܠ ܡܢ اهتمام ܕܝܝ. فلجأ ܠܝ دايم، يعني، لجأ ܠܝ الآثار وبلدانيات ܕمنطقة ܕܝܝ، ܐܠܩܘܫ خاصة، وآثار وتنقيب وتواريخ وشخصيات وأعلام ورموز ܕܝܢ. يعني، ܚܝܠ ܦܠܚ ܠܝ بهالجانب. ܡܘ جوانب ܐܚܪܢܐ؟ جوانب ܐܚܪܢܐ تقريبا، يعني، ܐܝܬܝ بحوث، مجلات، صحف، كذا، بس ܠܐ ܝܠܗ ܚܕܐ، يعني، كتب، يعني، الثقل الرئيسي ܕܐܡܪܚ ܡܢ ܨܒܐ ܗܘܐ ܠܐܠܩܘܫ بالذات، ܗܪ ܐܠܩܘܫ. ܐܝܬܢ ܚܕ حب ܐܚܢܝ غريزي ܗܡ تجاه ܕܡܬܘ̈ܬܢ وكذا. فܐܢܐ ܙܥܘܪܐ ܟܘܬ ܩܪܢ ܗܘܐ، ܝܥܢܝ ܟܘܬ ܐܬܝܐ ܫܡܐ ܕܐܠܩܘܫ من خلال مطالعة ܕܝܝ، ܟܐܡܪܢ ܡܢ 10 ابتدائي ܩܪܢ ܗܘܐ، ܟܘܬ ܐܬܐ ܠܗ، ܝܥܢܝ ܐܬܐ ܫܡܐ ܕܐܠܩܘܫ ܒܪܩܘܒܠܝ، ܐܡܪܢ ܐܠܩܘܫ ܡܐ ܩܕ ܝܠܗ، ܐܢܐ كطفل ܗܫܟܠ ومنسحب نحو الذات ومتقوقع، ܗܠ ܕܐܢܐ ܝܥܢܝ اختلاط ܕܝܝ قليل ܝܠܗ، لأنه يعني صديقي الكتاب، وخير جليس في الزمان كتاب، صديقي الأقرب والأوفى والأقرب لنفسي وروحي وكل ܡܢܕܝ كتابي ܝܠܗ. ܗܝ ܠܐ ܝܠܗ ܣܒܒ، بالعكس أنا أفتخر بهذه الشغلة. ܡܢܕܝ ܛܒܐ ܝܠܗ. فܟܕ ܐܬܐ ܫܡܐ ܕܐܠܩܘܫ ܓܘ، من خلال مطالعة ܕܝܝ، يعني، أنا كطفل ܡܬܚܡܢ ܐܡܢ ܡܐ ܩܕ ܝܠܗ ܐܠܩܘܫ عظيمة ܘܗܕܟ، ܐܬܚܘ ܪܘܝܠ ܐܡܝ ܘܠܕ ܡܘܦܩ ܠܝ ܐܬ إنتاج. ܡܚܕܐ قوقعة، محارة، ܟܘܪܐ، حبة رمل ܓܘܗ، دفاع عن نفس ܟܦܪܙܐ لؤلؤ. ܗܕܟ ܝܠܗ. يعني، لؤلؤ ܟܗܘܝ، يعني، ܚܕ ܡܢܕܝ دفاع عن ܚܕ ܡܢܕܝ جسم غريب ܠܟܘܪܐ ܒمحارة، ܟܦܪܙܐ لؤلؤ تد دافع عن نفسه. تد خلصة مثل حبة رمل. ܦܠܛܐ ܝܠܗ جوهرة. ܦܠܛܐ لؤلؤ. ܚܕ ܡܢ الجواهر. ܦܠܛܐ لؤلؤ. نفس المندي. يعني، إبداع، الكتابة الإبداعية نفس المندي. يعني، تشبه اللؤلؤ. ܪܒܐ ܨܦܝܝ. ܗܕܝܐ ܐܝܐ ܡܢܗܪܬܐ ܟܪܝܬܐ ܝܗܘܐ ܒܘܬ ܫܘܪܝܐ، ܘܒܬܪ ܗܕܟ ܚܕܟܡܐ ܓܓܠ̈ܐ، مجالات ܕܟܬܒ ܠܘܟ ܓܘܗ. ܝܥܢܝ ܐܡܪܚ ܟܬܒܐ ܒܨܘܝܐ ܐܕܡܘܢ ܠܣܘ، ܗܕܟܐ ܝܗܘܐ ܫܘܪܝܐ ܕܝܗ، ܘܐܕܝܘܡ ܝܘܡܐ ܕܐܟܝ ܕܐܡܝܪܝ ܓܘ ܡܕܥܝܬܐ، ܓܘ تعريف، ܓܘ ܥܘܬܕܐ، مقدمة، ܐܝܬ ܠܘܟ ܚܕܐ ܡܙܠܬܐ ܪܘܝܚܬܐ، مسيرة طويلة، ܦܪܝܫܬܐ، متميزة، ܝܬܝܪ ܙܘܕܐ ܡܢ 20 ܟܬܒ̈ܐ. ܒܥܝܢ ܬܚܪܬ ܠܝ ܚܕܟܡܐ ܡܫܪ̈ܝܬܐ، محطات، ܐܢܢܩܝ̈ܐ ܪܒܐ، مهمة ܓܘ ܕܐܝܐ مسيرة ܕܝܘܟ. ܝܢ ܗܘܝ ܟܠܝܬܐ، مواقف ܗܘܝܐ ܝܠܗ، ܝܢ ܣܝܡܬܐ، مؤلفات. يعني، مجال ܕܐܠܩܘܫ ܦܠܚ ܠܝ ܡܪܝ ܩܪܕܓ الشهيد، ܬܪܬܝ طبعات، ܪܒܢ ܗܘܪܡܙ. ܐܢܐ ܣܝܡܬܐ ܝܠܗ، مؤلفات. ܘܦܠܚ ܠܝ ܫܝܪ ܘܡܠܟܬܐ، أثر وأسطورة. ܘܦܠܚ ܠܝ المثلث الأثري في ألقوش. ܗܕܝ ܚܕ ܡܢܕܝ مهم ܝܠܗ. ܐܫܬܐ ܝܪ̈ܚܐ ܐܢܐ ܦܠܚ ܠܝ تنقيب سفح جبل ألقوش، ܡܘܦܩ ܠܝ آثار آشورية، يعني مذبح آشوري وقنوات منقورة بالصخر وصهريج. ܘܥܒܕ ܠܝ كتابة ܝܠܗ طبعتين ܗܡ، ܫܡܗ مثلث الأثري في ألقوش. ܚܕ مثلث وهمي ܝܠܗ، ܓܘܦܐ ܕܡܝܐ، مصدر مياه، ܫܘܝܬܐ ܕܓܢܘ مسكن، المصنع، مذبحة. يعني زي مثلث، مصدر المياه، السكن، المذبح. هاي كانت المثلث الأثري. تركيزي كان على هذا، اشتغل الجانب التنقيب ܓܘ مصنع، ܟܐܡܪܚ ܚܕ موقع مصنع، مذبحة ܕܐܠܣܝܢ ܦܠܛ ܠܗ ܬܡܐ. ܐܝܬܢ محل ܣܝܢܐ ܩܪܝܬܐ ܝܠܗ ܒܫܡܐ ܕܐܝ ܐܠܣܝܢ. ܐܝܬܢ ܒܥܩܪܐ ܕܐܠܩܘܫ ܟܐܡܪܚ ܠܗ ܐܪ̈ܥܬܐ ܕܒܣܝܢܬ، أوقاف ܕܐܬ ܐܠܗ ܗܘܐ. زي ܡܨܘܪ ܐܢܝ ܟܠܗ دلائل ورموز. فܦܠܚ ܠܝ ܐܫܬܐ ܝܪ̈ܚܐ ܘܒعلم ܡܫܡܐ مفتشي الآثار ܢܝܢܘܐ، يعني ܗܡ ܐܬܐ ܗܘܐ ܠܗ ميدانياً، ܥܒܕ ܠܗ استطلاع الموقع ܒܬܪ ܕܚܠܨ ܠܝ ܫܘܠܐ. ܘܟܠܗ موثق ܝܠܗ يعني جهودي ܘܓܘ ܗܝ كتاب مثلث الأثري في ألقوش. ܗܕܝ ܚܕ ܡܢܕܝ، يعني جهد ميداني، شخصي. وجهد عضلي وجهد ميداني بأدوات بسيطة يعني. وجهد شخصي. شخصي، شخصي. وتأليف ܐܡ ܕܗܕܝ. ܗܕܝ ܚܕ محطة مهمة ܝܠܗ يعني. بجانب ܚܕ مشروع ܦܠܚ ܗܘܐ ܠܝ بين 14 16 ܠܐܒܘܢܐ ܚܒܝ ܐܠܗܐ ܡܚܣܐ ܠܗ. 14 16 ܝܥܢܝ ܫܢܬܐ 2014، 2016. ܫܢܬܐ. ܡܘܦܩ ܠܝ ܫܒܥܐ عناوين بحوث ܕܝܠܗ بصحف مجلات، ܟܠܗ ܟܡܠܐ ܡܢܗ مع ܫܒܥܐ عناوين، ܟܠ ܚܕ حسب محور ܕܝܗ، مع التحقيق وتعليق ومقدمات وكذا. فܚܕ مشروع ضخم، يعني مؤسسة كاملة يمكن ܠܐ ܬܒܬ ܩܝܡܐ ܒܣ ܡܢܕܝ. بينما أنا على جهد فردي ܩܡ ܠܝ ܫܒܥܐ كتب يعني وطبع على حسابي. طبع على حسابي. يعني مشكلة التأليف إنه ܘܗܙ ܕܝܝ ܝܠܗ، ܠܐ ܟܗܢ ܓܘܗ. ܟܗܢ ܓܘ ܬܪܝ مراحل. التصحيح الأولاني، أي كتاب، تصحيح الأولاني لأن ܩܪܢ كلمة كلمة ونقطة نقطة. ܒܩܛܝܢܘܬܐ، بدقة. إيه. وحرف حرف. التصحيح الأول. الثاني، ܦܝܫܝ ܒܘܫ ܒܨܘܪܐ أخطاء ܦܘܕܝ ܘܟܢܩܨܝ. أربع تصحيحات. الرابع ܟܬܒܢ كمبيوتر ܡܕ منضد، ܬܚܬ ܠܐ ܦܠܛ ܫܘ خطأ. ܐܝ ܚܕ ܡܢܕܝ ܕܬܪܝ ܕܝܠܗ متعب ܓܘ توزيع ܕܝܗ. يعني توزيع ܚܕ ܡܢܕܝ خاصة بشعب ܕܝܢ. ܟܠܗ ܟܒܝ هدايا. ܟܠܗ ܝܐܒܐ ܟܡܪܢ، ܓܓܪ ܕܝܠܗ مضرة ܫܩܠܬܘܢ ܝܦܪܐ. يعني ܐܝ كتاب فكر ܘܟܘܗܝ ܓܘܗ ܒܛܒܥܐ ܠحسابي. ܒܦܪܐ، يعني لحسابي أنا مؤسسات ܒܝܥܐ ܡܘܙܥܢ ܗܘܐ ܠܗ. ܡܐ ܬܘܐ ܠܝ أنا ܒܟܝܐ يعني. بس أنا طبعاً لحسابي، يعني مجبرين إنه ܚܕܐ ܟܡܝܐ ܨܪܦܢ ܘܚܕ 100 ܢܣܚܪ ܟܝܙܝ ܗܕܝܐ. ܗܕܟ ܝܠܗ ܪܒܝ ܡܝܩܪܐ، ܐܢܐ ܒܗܘܝܐ ܝܘܢ ܣܙܓܘܪܐ ܝܘܢ ܡܢܘܟ ܐܝܬܠܢ ܩܛܪܐ ܓܘ ܕܐܘܐ ܡܠܘܐܐ ܕܡܦܠܝܬܐ، توزيع ܕܟܬܒ̈ܐ، ܪܒܐ ܕܘܙ. فالمهم، مشروع ܕܚܒܝ ܟܡ ܟܡܠܢ ܫܒܥܐ عناوين، ܫܒܥܐ كامل، يعني يمكن ܒܬ ܩܪܢ ܝܐ ܐܚ عناوين ܕܝܝ. ܐܚܪܢܐ ܡܢܚܐ ܕܡܩܠܣܐ ܩܫܝܫܐ دكتور يوسف حبي، يعني ܝܗܘܐ ܚܕ ܦܪܨܘܦܐ ܝܕܝܥܐ، ܝܗܘܐ ܚܕ ܝܕܘܥܐ ܡܢ أعلام ܕܐܬܪܐ ܘܝܗܘܐ ܥܡܝܕܐ ܩܕܡܝܐ ܕܟܠܝܬܐ ܕܒܒܠ ܬܐܘܠܘܓܝܐ ܘܦܝܠܣܘܦܘܬܐ ܓܘ ܒܓܕܕ. ܐܪܚܢ ܡܝܩܪܐ ܘܥܙܝܙܐ ܐܕܡܘܢ ܠܣܘ، ܝܥܢܝ ܐܝܟ ܕܐܡܪܚ ܒܥܪܒܝܐ ܕܐ أستشف ܡܢ ܕܐܝܐ ܡܚܟܝܬܘܟ مدى تعلق ܘܐܣܘܪܐ ܕܝܘܟ ܒܦܢܝܬܐ ܕܐܠܩܘܫ. ܠܝܬ ܫܟܘܬܐ، بلا شك، ܐܠܩܘܫ ܝܠܗ ܚܕܐ ܡܬܐ ܚܩܪܬܐ، ܐܢܫ̈ܐ ܕܝܗ ܚܕܟܡܐ ܐܢܫ̈ܐ ܡܝܩܪ̈ܐ، ܘܝܠܗ ܚܕܐ ܡܬܐ ܥܬܝܩܬܐ. ܐܢܐ ܠܦܘܬ ܝܕܥܬܐ حسب معلومات ܕܝܝ، ܐܢ ܝܠܗ ܩܛܝܢܐ دقيقة، ܚܫܒܢ ܒܕܗܘ ܙܒܢܐ ܝܗܘܐ ولاية الموصل، ܝܗܘܐ ناحية ܩܕܡܝܬܐ ܥܠ ܫܘܝܐ ܕولاية الموصل ܡܢ ܫܢܬܐ ܕ1918. ܥܒܝܕܢ ܟܬܒܐ ܓܘܗ. ܟܬܒܐ ܫܢܬܐ ܕ92 ܡܘܦܩ ܠܝ ܡܪܝ ܩܪܕܓ، 93 ܐܠܩܘܫ الناحية. ܟܠܗ مدراء الناحية، صور ܕܝܗܝ، وأبرز الحوادث ܕܒܪܐ ܠܗ. طبعا ܗܘ ܢܛܘܪܐ ܗܘܐ كتاب ܕܐܗܐ ܦܐܫ أوسع. ܚܕ ܡܢ ܬܪܡܝܬܐ ܝܢ مشاريع ܕܗܕܝܐ ܩܡ ܕܟܪܬ ܠܗ، ܫܝܪܘ ܡܠܟܬܐ. ܫܝܪܘ ܡܠܟܬܐ ܝܠܗ ܡܠܟܬܐ ܫܡܝܪܡ، ܚܫܒܢ. ܣܡܝܪܡܝܣ ܟܐܡܪܝ ܠܗ. ܡܐ ܝܗܘܐ ܐܘܐ تأليف، ܐܘܐ مشروع؟ ܙܐ ܐܝܐ ܬܫܥܐ مقالات ܟܡ جمعن، ܚܕܐ مقالات ܕܝܠܗ شخصيا، ܐܢ ܕܝܠܗ ܙܝܪܚ ميدانيا ܐܝ موقع. ܫܝܪܘ ܡܠܟܬܐ ܒܢܕܘܝܐ ܝܠܗ، يعني ܓܢܝ ܝܘܡܐ ܕܐܠܩܘܫ 5، 6 كيلومتر. ܗܕܟ ܝܠܗ. منحوتة. طبعا ܥܒܕ عبث ܓܘܗ، ܕܐ، يعني ܦܝܫܠܗ مشوهة. 96، يمكن 94 ܟܡ ܙܝܪܚ ܗܘܐ ܠܗ، 96 ܟܡ نشرنا ܠܗ صحيفة ܓܘ مهجر. ܦܐ ܐܝܬܢ فؤاد سفر، طه باقر، جورجيس عواد، محمود الأمين، أحمد، أكرم شكري. يعني ܬܫܥܐ مقالات، ܐܢ ܕܝܠܗ ميدانيا ܙܝܪܚ، ܟܡ جمعن مع التعليق وكذا. ܝܥܢܝ ܟܬܝܒܐ ܝܠܗ، ܐܠܐ ܙܝܪܚ شخصيا ܘܫܝܪܐ ܒصحف، ܟܡ جمعن، ܦܝܫ ܠܗ ܚܕ كتاب. أثر وأسطورة، ܩܐ ܟܡ ܡܢ أثر وأسطورة، أثر مرتبط ܝܠܗ ܓܘ سنحاريب. يعني تاريخيا أثريا مرتبط ܝܠܗ ܒسنحاريب، ܐܝ مشروع روائي ܝܗܘܐ، سنحاريب، ملك سنحاريب. وأسطورة مرتبطة ܝܠܗ ܒܫܡܝܪܡ. كأثر مرتبط بسنحاريب، كأسطورة مرتبط بشميرم. فشميرم ܗܡ ܕܟܝܪܚ إنه شميرم ترخيم ܦܝܫܠܗ ܫܝܪܘ ܡܠܟܬܐ ܡܢ شميرم، ܫܡܝܪܘ، ܫܝܪܘ، ܫܝܪܘ ܡܠܟܬܐ. شميرام الملكة. ܒܪܐ ܠܗ ترخيم ܕاسم، يعني اختزال ܕܝܗ مرور الزمن. ܚܕ ܡܢܕܝ ܐܚܪܢܐ ܥܒܕ ܗܘܐ ܠܝ ميدانيا، أساطير وحكايات شعبية. يمكن ܫܢܬܐ ܕ2016 يمكن ܡܘܕܢ ܗܘܐ ܠܗ ܗܕܝ. ܥܒܕ ܗܘܐ ܠܝ جولات ميدانية، يعني ܒܕܫܬܐ ܕܢܝܢܘܐ. ܟܡ ܠܝܡܢ يعني حكايات وأساطير ܡܬܘ̈ܬܢ. ܟܠ ܚܕ راوي ܡܢܝ ܝܠܗ، ܥܘܡܪܗ ܚܡܝܡܐ ܡܬܐ كذا، ܡܚܟܝ ܗܘܐ ܠܝ ܒܣܘܪܬ وتسجيل. يعني ܐܡܐ ܚܕ ܡܢܕܝ ܠܐ ܝܠܗ سهل. سجلت ܒܣܘܪܬ، ܒܬܪ ܡܩܠܒܬ العربي وصياغته أدبيا وكذا وتخرج ܫܡܐ ܕܝܢ، كتاب كبير. ܨܦܝܝ ܪܒܝ، ܠܐܟܐ ܐܬܐ ܠܗ ܪܥܝܢܝ ܚܕ ܒܘܩܪܐ. ܐܝܟ ܟܬܘܒܐ ܘܐܝܟ ܒܨܘܝܐ، كاتب وباحث. ܡܐ ܝܠܗ ܡܕܥܝܬܐ، تعريف، ܝܢ ܦܘܪܫܢܐ، فرق، ܕܬܘܢܝܬܐ ܥܡܝܬܐ، الحكاية الشعبية، ܘܫܘܥܝܬܐ، الأسطورة، ܘܗܘܡܣܐ، الملحمة، أدبيا، ܣܦܪܘܬܐ. فرق أو تعريف، ܟܝܦܘܟ، ܕܐܟܝ ܡܢܗܪܬ ܠܗ. يعني حكاية شعبية، حكاية خيالية ܝܠܗ. خيالية، ܠܐ ܝܠܗ واقعية. لا تاريخيا، لا. ܘܠܐ ܝܠܗ ܡܢ تأليف شخص واحد. لا، حكاية متداولة ܝܠܗ. يعني ܣܦܝܬܐ ܝܠܗ ܗܡ. ܟܡܫܢܝܐ من جيل لجيل، أو حتى من دولة لدولة. يعني حتى ܐܝܬܢ أساطير، ܗܝ حكاية شعبية عادة محلية ܟܘܝܐ. خيالية ܝܠܗ، ܒܣ ܡܗܐ ܐܝܬ ܒܗ عظة، ܐܝܬ ܒܗ موعظة، ܐܝܬ ܒܗ حكمة، يعني حكاية شعبية ܠܐ ܝܠܗ ܒܣ تسلية. ܚܕ ܐܓܪܬܐ، ܚܕ رسالة. ܠܐ ܝܠܗ ܒܣ تسلية. أكيد. ܗܝ ܚܕܐ حكاية. أما أسطورة، ܬܫܥܝܬܐ. ܫܘܥܝܬܐ. ܫܘܥܝܬܐ. أسطورة ܐܝܬ ܒܗ تهويمات خيالية ومرتبطة بواقع، واقع معين تاريخي قديم، مع التخيل ܦܝܫܐ أسطورة. يعني ܐܝܬ ܒܗ ܡܢ ܓܝܠܚ تحت الطبقات ܚܘܬܐ ܡܛܚ ܚܕ ܡܢܕܝ ܕܐܝܬ ܗܘܐ أساس. ܝܥܢܝ ܐܝܬ ܗܘܐ أساس تاريخي ܐܝܬ ܡܢܕܝ. ܘܟܡܫܢܝܐ بين دولة ودولة. أما ملحمة، ملحمة ܟܐ ܗܘܐ بطل ܕܝܗ إما إله أو نصف إله، أو رجل، يعني شخص بارز عملاق كذا، ܟܐ ܗܘܐ ܠܗ ܚܕ خارق. ܐܝ، ܚܕ مركز قوية. ܠܐ شخص عادي، يعني ملحمة. ܡܚ جلجامش وغيره. ܘܐܢܐ مقدمة ܕܟܬܒܐ ܝܘܢ ܕܟܝܪܐ فرق بين حكاية شعبية وأسطورة. ملحمة ܠܐ ܝܘܢ ܕܟܝܪܐ ܓܘܗ، ܠܐ ܝܘܢ جميع ملاحم، بس أساطير وحكايات شعبية. ܪܒܐ ܨܦܝܝ. نعم. ܐܕܡܘܢ ܠܣܘ، ܐܝܟ ܟܬܘܒܐ ܘܒܨܘܝܐ، ܣܝܡܬ̈ܐ ܘܟܬܝܒܬ̈ܐ، ܡܨܚ ܦܪܫܚ ܠܗܘܢ ܥܠ ܫܘܝܐ ܐܠܩܘܫܝܐ ܘܫܘܝܐ ܥܝܪܩܝܐ ܘܫܘܝܐ ܬܒܝܠܝܐ؟ بمعنى نقدر نميز في كتابات ܐܕܡܘܢ ܠܣܘ مستوى القوشي أو سياق القوشي، سياق عراقي، سياق دولي أو عالمي؟ ܡܐ ܐܡܪܢ، ܝܥܢܝ ܟܐܡܪܢ ܐܢܐ بداية هاجس المناطق ܕܝܢ، هاجس القومي أولاً، والهاجس المحلي، ܝܥܢܝ ܓܠܝܒܐ ܗܘܐ ܐܠܢ، ܓܠܝܒܐ ܗܘܐ التفكير ܕܝܝ. ܝܥܢܝ ܡܢ ܟܬܒܢ عن ܡܪܝ ܩܪܕܚ ܘܫܝܪܘ ܡܠܟܬܐ ܘܪܒܢ ܗܘܪܡܙ وكذا، يعني العراقي يمكن كمطالع مثقف يمكن يقرأ، بس ما يهتم بيها، والأجنبي ما ܟܐ ܝܕܥ ܐܠܩܘܫ ܐܝܟܐ ܝܠܗ، نقطة في بحر بالخريطة العالمية. بس ܐܢܐ ܦܠܚ ܠܝ ܚܕܟܡܐ ܡܢܕܝܢ̈ܐ خارج ܕܐܗܐ سياق، ܝܥܢܝ حول مصطلح الفلكلور، نقاشات وسجالات، ܟܡܐ ܥܒܕܢ ܫܢܬܐ 2016. ܐܝܬ ܗܘܐ ܚܕܟܡܐ مناقشات ܓܘ التراث الشعبي حول ترجمة مصطلح الفلكلور. ܐܝܬ ܗܘܐ نقاش مصطلح الفلكلور، ܟܒܥܝ ܕܡܬܪܓܡܝ تعريب ܕܝܗ ܕܥܒܕܝ ܗܘܐ، ܝܥܢܝ ܚܕܐ ܬܢܝܬܐ. ܚܕܟܡܐ ܟܐܡܪܝ تراث شعبي، ܚܕܟܡܐ، ܝܥܢܝ ܠܐ متفق، ܟܒܥܝ ܚܕܐ ܬܢܝܬܐ، ܚܕܐ كلمة ܗܘܝܐ ܘܠܐ ܬܪܝ. ܕܝܗ تراث شعبي. فلكلور ܚܕܐ كلمة ܝܠܗ. فولك شعبي، لور علم، علم الشعب، ܝܥܢܝ حتى إذا ܡܚܠܚ ܠܗ لغوياً باللغات الأجنبية، بس ܡܝܠܗ ܫܩܠܬܐ ܚܕܐ ܬܢܝܬܐ. فܒܪܝ ܗܘܐ ܠܗ ܚܕ لغط وسجال وكذا. ܒܥܝ ܠܗ ܚܕܐ ܬܢܝܬܐ ܒܫܘܦܐ ܕܐܕܝ. فܐܢ مقالات ܐܢܐ بصراحة تراث شعبي تقريباً جميع ܝܘܢ. فܩܡ ܠܝ ܟܡܠܝ ܡܢܗ ܐܢܝ، ܐܢ سجالات وردود وكذا وكذا وكذا. ܦܠܛ ܠܗ ܚܕ ܟܬܒܐ، ܝܥܢܝ ܗܕܝ ܒܓܕܕ ܐܢܐ ܚܝܠ ܟܬܒ ܠܗ صحف ܐܠܗ. ܝܥܢܝ ܐܢܐ ܡܬܘܚܡܢ ܠܝ ܟܡ ܢܘܩܐ ܕܐܢܐ ܟܡ ܡܟܢܐ ܓܢܝ ܒܡܬܘ̈ܬܢ ܘܒܐܠܩܘܫ وكذا، ܘܐܘܡܬܢ ܐܫܟܠ مشتتة، هجرة مستمرة، منقسمين، البيت الذي ينقسم على نفسه يخرب. ܡܫܝܚܐ ܐܡܝܪܗ ܒܝܬܐ ܕܟܐ ܦܐܫ ܠܓܢܗ ܦܐܫ ܚܪܝܒܐ. جبران ܟܐ ܐܡܪ ويل لأمة كل جزء منها يحسب نفسه أمة. فإذن ܐܝܐ ܬܚܡܢܬܐ ܡܐ ܡܥܒܕ ܠܗ ܓܢܗ؟ ܐܝ، ܝܥܢܝ، ܟܡܐ ܪܐ ܐܢܫܐ، ܟܡܐ ܪܐ، إنه ܐܢܐ ܬܘܢ ܒܦܠܚܐ ܛܠܘܟ ܐܝ ܒܝܢܬܝ، ܝܥܢܝ ܡܩܕܡܬܝ عدم اهتمام أو محاربة أو عدم الكذا، ܝܥܢܝ، نوع من الألم. ܚܕ ܡܢܕܝ ܝܥܢܝ ܡܡܪܥܢܐ ܠܐܘܡܬܢ، ܐܢܐ ܩܐܝܢ ܡܪܐ، ܝܥܢܝ، ܙܐ، ܐܚܢܝ ܬܠܬܐ ܫܡܢ̈ܐ منقسمين ܝܘܚ. ܐܝܬܘܚ زائداً طائفية سياسية ܓܘ عراق متحكمة ܝܠܗ. ܗܡ ܐܚܢܝ ܝܘܚ ܫܩܝܠ جزء من ܕܐܢ انسيابيات. كذا منظمة وكذا حزب وكذا كذا، ضمن السياق العام ܕعراق كله. ثالثاً ܐܝܬܘܚ هاجس ܝܥܢܝ الهجرة، نزيف الهجرة مستمر. فما، رابعاً ܐܝܬܘܚ ܝܥܢܝ عدم الاهتمام بالمطالعة، بالقراءة. ܝܥܢܝ ܐܝ تشاهد ܘܥܒܕ ܚܕ بحث عن ܡܬܘܟ ܘܠܐ ܩܪܐ، ܝܥܢܝ ܐܦ ܓܘ ܕܐܘܐ ܡܠܘܐܐ ܐܝܬܢ ܚܕ ܩܨܪܐ، المهم ܝܥܢܝ، ܪܒܐ ܕܘܣ ܐܚܢܝ، ܦܩܕ ܝܥܢܝ، ܗܝ ܩܕ ܡܫܢܢ ܠܚܕ محور ܐܚܪܢܐ. ܡܐ ܐܡܪܢܘܟ ܝܥܢܝ، فܦܠܚ ܠܝ ܐܝ حول مصطلح الفلكلور خارج ܕܐܕܝ سياق. ܚܙܐ ܠܝ اهتمام ܕعرب ܝܥܢܝ وعراقيين عموماً ܒܕ ܟܬܒܐ كبيرة. ܝܥܢܝ ܒܘܫ كبيرة ܡܢ ܒܢܝ̈ ܐܘܡܬܢ ܕܠܐ ܝܢܐ مهتمين ܒܡܢܕܝܢ̈ܐ ܕܝܢ خاصة. هذا الكتاب الوحيد ربما خارج السياق ܗܝ حول مصطلح الفلكلور. ܪܒܐ ܨܦܝܝ. ܡܫܢܢ ܠܚܕ ܣܪܢܐ ܐܚܪܢܐ، ܚܕ محور ܐܚܪܢܐ، ܠܫܢܝܐ. ܗܕܝܐ ܡܝܩܪܘܬܘܟ ܕܪܫܬܘܟ ܐܟܕܝܡܝܬܐ ܝܗܘܐ آداب إنجليزي، بكالوريوس آداب إنجليزي. ܣܡܐ ܙܘܕܐ ܡܢ ܣܝܡܬ̈ܐ، مؤلفات ܕܡܝܩܪܘܬܘܟ ܝܢܐ ܒܠܫܢܐ ܥܪܒܝܐ، ܟܬܝܒܐ ܝܘܬ ܒܠܫܢܐ ܐܢܓܠܣܢܝܐ ܘܟܬܝܒܐ ܝܘܬ ܒܠܫܢܐ ܝܡܝܐ ܗܘ ܕܝܠܗ ܣܘܪܝܝܐ؟ ܐܝܬܘܟ مؤلفات؟ إنجليزي. ܐܦܢ ܗܘܝ ܡܘܫܚܬܐ. إنجليزي، ܐܝ، ܡܘܫܚܬܐ ܒܣܘܪܬ ܝܘܢ ܟܬܝܒܐ. ܟܬܝܒܐ ܝܘܢ ܫܝܪ̈ܐ ܡܚܟܡܐ. ܒܣ ܐܢܐ ܠܐ ܝܘܢ كشاعر، ܝܥܢܝ ܟܡܚܘܪܐ ܠܐ ܝܘܢ. ܐܝܐ ܒܐܬܢ ܠܗ ܒܬܪ ܒܣ ܗܕܟ، ܐܝܬ ܠܝ ܟܠܫܢܐ. ܐܝ، ܟܬܝܒܐ ܝܘܢ ܒܠܫܢܐ. ܟܬܝܒܐ، ܐܝܬ ܠܝ ܚܕܟܡܐ ܡܫܘܚܝܬ̈ܐ ܒܣܘܪܬ ܘܦܪܝܣܐ، ܝܥܢܝ ܐܡܐ مهرجانات شعرية ܝܘܢ ܩܪܝܐ، ܒܬܪ ܦܪܝܣܐ ܒܐܢܝ مجلات ܕܝܢ. ܐܢܓܠܣܢܝܐ. ܐܢܓܠܣܢܝܐ ܝܘܢ ܟܬܝܒܐ ܚܕ بحث ܗܡ عن جبران ܝܗܘܐ. ܐܢܐ مهتم ܝܘܢ ܒجبران، ܐܝܬ ܠܝ تقريبا 10 بحوث منشورة ܐܠܗ. ܝܥܢܝ منشورة ܝܠܗ. ܐܢ ܓܡܥܢ ܕܐ ܦܠܛ كتاب. ܪܒܐ ܨܦܝܝ. ܚܕ ܡܢܝܗܝ ܫܡܗ جبران سريانيا عنوان ܕܝܗ. ܦܐ ܐܝܬ ܠܝ مقالة ܗܡ عن جبران، ܒإنجليزي ܟܬܝܒܐ ܓܘ Baghdad Observer. ܠܐܟܐ ܒܥܝܢ ܘܐܝܬ ܠܝ ܚܕܐ قصيدة ܗܡ ܟܬܝܒܐ ܒإنجليزي. ܪܒܐ ܨܦܝܝ. ܐܢܐ ܡܢ ܕܐܘܐ ܒܘܩܪܐ، ܐܘܐ ܝܗܘܐ ܣܗܡܐ ܩܕܡܝܐ، الجزء الأول. ܒܥܝܢ ܡܛܢ الجزء الثاني، إنه ܐܚܢܢ ܓܘ ܕܐܢܝ ܦܢܝܬ̈ܐ ܕܡܕܢܚܐ، ܝܥܢܝ ܐܚܢܢ ܐܝܟ ܣܘܪ̈ܝܐ، ܠܫܢܢ ܝܡܝܐ ܝܠܗ ܠܫܢܐ ܕܣܘܪܬ. ܘܠܫܢܐ ܐܚܪܢܐ ܪܫܝܐ رئيسة ܝܠܗ، ܝܥܢܝ ܓܘ ܡܕܪܫܬܐ ܐܝܬܠܢ ܠܫܢܐ ܥܪܒܝܐ، ܘܡܠܦܝ ܠܫܢܐ ܐܢܓܠܣܢܝܐ ܓܘ ܡܕܪܫܝܬܐ، ܘܗܪ ܗܕܟ ܠܫܢܐ ܦܪܢܣܝܐ، ܝܥܢܝ ܫܒܘܩ ܡܢ ܠܫܢܐ ܐܚܪܢܐ ܕܐܝܬܢ ܠܫܢܐ ܩܘܪܕܝܐ، ܬܘܪܟܡܢܝܐ، ܐܝܩܪܢ ܩܐ ܟܠܗ. ܐܝܢܐ ܐܢܝ ܠܫܢ̈ܐ ܐܡܪܚ ܪܫܝܐ. ܐܚܢܢ ܝܕܥܚ، ܝܥܢܝ ܝܕܥ ܡܝܩܪܘܬܘܟ ܝܕܥܬ ܐܢܓܠܝܣ كخريج آداب إنجليزي، ܝܕܥܬ ܠܫܢܐ ܥܪܒܝܐ ܒܚܝܬ ܓܘ ܐܬܪܐ ܚܕܪ̈ܘܢܐ ܐܝܬܢ ܐܘܐ ܠܫܢܐ، ܘܝܕܥܬ ܠܫܢܐ ܣܘܪܝܝܐ ܕܝܠܗ ܠܫܢܐ ܝܡܝܐ، ܘܟܬܝܒܐ ܝܘܬ ܒܬܠܬ ܕܐܢܝ ܠܫܢ̈ܐ. ܐܝܬܢ ܚܕ ܡܢ ܕܐܢܝ ܠܫܢ̈ܐ ܡܨܚ ܐܡܪܚ ܝܠܗ ܒܘܫ ܣܢܝܐ ܝܢ ܒܘܫ ܚܝܠܢܐ ܟܬܒܬܐ ܐܒܗ من ناحية تركيب الجمل، العبارات، البلاغة، ܝܢ ܟܠ ܚܕ ܐܝܬܠܗ ܕܝܠܝܬܐ ܕܓܢܗ، صفات، خصائص ܓܢܗ، وحسب ما تكتب. ܠܐ، بدون شك، ܝܥܢܝ ܟܠ ܠܫܢܐ ܐܝܬ خصائص ܕܝܗ، ܟܠ ܠܫܢܐ ܐܝܬ قوة ܕܝܗ، ܘܐܝܬ مصدر، ܝܥܢܝ ܟܠ ܠܫܢܐ ܬܪܐ، ܠܐ ܐܡܪܚ فلان كذا، ܟܠ ܐܝܬ قوة وضعف. ܟܠ ܠܫܢܐ. ܒܣ ܡܝ ܠܐ ܐܚܢܝ عربي لأنه ܟܡ ܕܪܙܚ ܠܗ ابتدائية وثانوية وكذا. ܦܒܘܫ ܣܢܝܐ ܝܠܗ ܬܐ ܟܬܒܐ ܛܠܢ، ܘܒܘܫ ܒܝ ܕܡܥܒܪܢ إذن بحكم الممارسة. ܐܝ، بحكم الممارسة. ܝܥܢܝ ܩܕܡܝܬܐ ܠܝܬ ܗܘܐ تدريس بسرياني ܐܘ ܠܝܬ ܗܘܐ إنجليزي ܟܡܝܠ، ܝܥܢܝ ܐܡ خامس ابتدائي تقريبا ܫܩܠܚ ܗܘܐ ܠܗ، ܒܣ ܡܢܕܝ سطحي ܗܘܐ إنجليزي. ܗܠ ܕܪܙ أكاديميا ܟܡ ܕܪܙܚ ܠܗ، ܝܥܢܝ ܘܡܢ ܠܐ ܝܘܚ ممارسة ومستمر ܓܘܗ ܡܢ ܟܡ ܢܫܐ ܠܫܢܐ. ܒܣ ܠܫܢܐ ܕܝܡܐ، ܐܝܡܢ ܕܐܢܐ ܟܡܚܟܢ، ܕܐ ܡܚܟܢ ܐܡܘܟ ܒܠܫܢܐ ܡܢ ܕܐܗܐ ܗܘܠ ܨܦܪܐ ܠܐ ܟܫܗܢ. ܐܢ ܡܚܟܢ بعربي ܐܡܘܟ ربما ܒܟܫܗܢ. ܒܟܫܗܢ، لأن ܠܐ ܝܠܗ ܚܕ ܦܘܪܫܢܐ ܝܠܗ، ܐܝ، ܠܐ ܝܠܗ ܠܫܢܐ، ܝܥܢܝ ܠܐ ܝܘܢ رضيعة ܗܡ ܕܚܠܝ ܕܝܡܝ. ܠܐ ܝܗܘܐ ܠܫܢܐ ܝܡܝܐ، ܗܕܟ ܝܠܗ، ܗܕܟ ܝܠܗ. ܝܥܢܝ فرق ܟܘܝ، ܝܥܢܝ ܡܐ ܐܡܪܚ عضويا، عضلات ܕܟܡܐ وكذا ܟܫܗܐ ܐܢ ܠܐ ܡܚܟܬ ܒܠܫܢܐ ܕܝܡܐ. ܐܝܡܢ ܡܚܟܬ ܒܠܫܢܐ ܕܝܡܐ ܚܕ ܡܢܕܝ ܦܪܝܫܐ ܝܠܗ. ܦܪܝܫܐ ܘܡܘ ܒܣ ܦܪܝܫܐ، ܝܥܢܝ ܡܐ ܕܐܡܪܢܘܟ، ܒܣܝܡܐ ܘܣܢܝ. ܠܐ، ܠܐ، ܟܒܢ ܚܕ مصطلح ܓܘܗ لذة، ܡܐ ܟܒܢ سلس، ܝܥܢܝ ܒܣ سلس. سلاسة، ܦܫܝܛܘܬܐ، ܪܒܐ ܨܦܝܝ. ܐܪܚܢ ܡܝܩܪܐ، ܫܩܠܚ ܚܕ ܡܢܝܚܬܐ. ܐܢ ܝܗܒܬ ܠܗ ܡܣܣܐ. Okay، طبعا. ܘܚܪܬܐ ܕܥܪܚ. تفضل. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܦܨܘܠܐ ܟܪܝܐ ܘܚܪܬܐ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܣܗܡܐ ܬܪܝܢܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܟܬܘܒܐ ܘܒܨܘܝܐ ܡܝܩܪܐ ܐܕܡܘܢ ܠܣܘ. ܟܬܘܒܐ ܘܒܨܘܝܐ ܐܕܡܘܢ ܠܣܘ. ܐܪܐ ܟܬܒܬ ܬܐ ܩܪܘܝܐ ܘܩܪܝܢܐ ܩܐܡ ܘܕܥܬܝܕ، ܝܢ ܟܬܒܬ ܩܐ ܫܛܪܬܐ ܘܬܐܪܝܟܐ؟ لمن تكتب؟ للقراء، يعني حاليا حاضرا ومستقبلا، ܝܢ للتوثيق والتاريخ؟ في ظل ܐܢ ܐܝܬܢ ܩܛܪܐ إشكال في قراء الكتب والمؤلفات ܐܕܝܘܡ ܝܘܡܐ. ܬܪܝܨܘܬܐ ܐܢܐ ܟܬܒܢ ܬܐ ܐܝ ܚܕ ܕܩܪܢ. ܐܘܐ كمبدأ عام. ܐܝ، ܝܥܢܝ ܐܢܐ ܟܕ ܨܕܪܢ ܟܬܒܐ ܠܐ ܟܝܕܥܢ ܡܢ ܙܝܠ ܩܪܢ كتاب. يجوز حتى ܚܕ ܕܝܢ هدية يجوز ܡܚܘܠܩ ܠܗ ܒܝܬܐ ܠܐ ܩܪܐ ܠܗ. لكن ܬܘ ܕܩܪܐ. ܬܘ ܕܩܪܐ عموما، ܬܘ ܕܩܪܐ. ܕܐܗܐ ܐܘ مستقبل. ܓܒܪ ܒܬܪ 50 ܫܢ̈ܐ ܒܬܪ، 100 ܫܢ̈ܐ ܒܬܪ ܡܘܬܢ باحثين ܕܐܬܝ ܓܝܠܝ مكتبات عامة ܡܦܩܝ كمصدر. فكثن ܬܐ ܗܘ شخص. لكن ܐܡܕ ܐܕܝ ܐܢܐ، ܝܥܢܝ، ܒܬ ܝܘܡ ܕܝܬ ܐܬ اهتمام ܘܕܝܘܢ بطباعة على حسابي ܘموزوعي ܒܐܝܕܬܝ ܘܒܟܝܐ، ܐܢܐ ܗܪ ܐܝܬܠܝ هاجس، ܐܝܬܠܝ ܚܕ هدف، ܐܝܬܠܝ ܚܕ مبدأ، ܐܝܬܠܝ ܚܕ فلسفة ܒܚܝܝ إنه ܟܒܢ مكمل مشروع ܕܝܝ ثقافي. مشروع ܕܝܝ ثقافي مكملنه، لأن ܡܪܝ ܦܛܪܘܣ ܒܚܕܐ ܡܢ ܐܓܪ̈ܝܬܐ ܟܐ ܐܡܪ ܒܪܢܫܐ ܐܚܢܝ كبشر، ܟܐ ܐܡܪ غرباء ونزلاء في هذه الأرض. فܐܢܐ بشر ܟܕܝܢ ܐܢܐ غريب ونزيل ܒܬ أرض، ܝܥܢܝ عمري قصير، ضيف ܝܘܢ ܒܬ ܕܘܢܝܐ. فܟܒܢ ܡܟܡܠܢ مشروع ܕܝܝ، ܡܩܡ ܕܡܝܬܢ. ربما ܣܦܪܐ، ܒܬܪ 100 ܫܢ̈ܐ، ܒܬܪ 50 ܫܢ̈ܐ، 20 ܫܢ̈ܐ، ܠܐ ܟܐ ܝܕܥ ܐܢܫܐ. ܐܝ، ܠܐ ܟܐ ܝܕܥ ܐܢܫܐ. يعني رغم إنه ܘܢ ܨܕܝܪܐ ܚܘ 20، يعني 21 ܟܬܒܐ، وتقريبا 300 بحوث، يعني في مختلف الصحف والمجلات، قسم مشرق البيروتية، ميزوبوتاميا، سويسرا، ܚܫܢ ܨܕܪܐ، مجمع السرياني ܗܡܘܢ ܢܫܝܪܐ، أوراق مجمعية بمجمع ܗܡܘܢ ܢܫܝܪܐ. عدا الصحف العراق، الجمهورية، غير صحف. ܝܥܢܝ ܚܘ 20 ܟܬܒ̈ܐ، 300 بحوث تقريبا. ܐܢܝ بحوث ܓܡܥܢ ܗܡ ܦܠܛܝ ܚܡܫܐ ܐܫܬܐ كتب ܐܚܪܢܐ. ܝܥܢܝ رغم إنه ܘܢ ܨܕܝܪܐ ܐܬ كمية من الكتب، لكن هاجس المطالعة ܓܒܝ ܒܘܫ كبير ܝܠܗ. هاجس ܗܠ ܐܕܝܘܡ ܝܘܡܐ، لا يزال ܗܠ ܐܕܝܘܡ ܝܘܡܐ. هاجس المطالعة ܒܘܫ كبيرة ܡܢ ܒܘܫ كبيرة، ܒܘܫ كبيرة، ܒܘܫ كبيرة. ܝܥܢܝ ܐܝܬܠܝ ܚܕܐ وجبة ܟܬܒܢ ܟܡܪܢ ܒܣ ܚܠܨܢ ܐܬ وجبة ܒܠܓܢ الكتابة، ܐܝܬܠܝ كتاب ܕܐ تحت، ܝܥܢܝ جاهز، ܒܣ مراجعة ܟܕ ܠܐ ܝܠܗ ܐܬܝܐ وقته. القراء أم التاريخ؟ ܐܘܐ ܗܘܐ ܫܘܐܠܐ ܕܝܝ. ܗܝ ܟܡܐ ܡܢܘܟ. ܗܐ، ܪܒܝ ܚܙܝ، ܝܥܢܝ ܡܝܩܪܘܬܘܟ قارئ ܕܐܕܝܘܡ ܘܒܬܪ 50 ܫܢ̈ܐ ܘܒܬܪ 100 ܫܢ̈ܐ. إذا ܬܐ تاريخ، ܬܐ قارئ الحالي ܘܬܐ تاريخ المستقبل. ܬܪܘܝ حالات. ܒܣ ܬܐ ܗܘ ܕܩܪܐ، ܐܢܐ ܠܐ ܟܐ ܡܙܝܕ ܩܪܐ. ܠܐ ܟܐ. ܫܪܫܐ أصل ܕܐܘܐ ܫܘܐܠܐ ܕܝܝ، ܓܘ ܡܗܕܪܬܐ ܩܐ ܕܐܘܐ، ܩܐ ܕܐܝܐ ܚܠܩܬܐ، ܚܙܐ ܗܘܐ ܠܝ ܚܕ ܬܦܩܬܐ ܓܘ إذاعة، لقاء إعلامي ܩܐ ܡܝܩܪܘܬܘܟ ܘحكاية ܒܗܣ ܐܗܐ موضوع. ܐܢܐ ܝܕܥܢ ܗܘ ܕܟܬܒ، ܐܢ ܗܘܐ ܟܬܘܒܐ، ܐܢ ܗܘܐ ܡܚܘܪܐ، ܝܠܗ ܩܐ ܩܪܘܝܐ، ܩܐ ܕܐܢܝ ܕܩܪܝ. ܐܝܢܐ ܢܝܫܐ ܕܒܘܩܪܝ ܝܗܘܐ، ܐܕܝܘܡ ܝܘܡܐ ܐܝܬܢ قصة ܐܡܪܚ، ܒܨܝܪܘܬܐ ܝܢ ܩܠܝܠܘܬܐ ܓܘ ܩܪܝܬܐ، ܣܒܒ ܝܥܢܝ ܟܠ ܡܢܕܝ ܗܘܐ ܠܗ إلكترونية، الصحافة، الكتابة، الإعلام وانتشار وسائل التواصل الاجتماعي، ܐܝܐ ܚܕ. ܕܬܪܝ، ܐܝܬܢ ܐܢܫ̈ܐ ܟܬܒܝ للتوثيق والتاريخ ܩܐ ܕܥܬܝܕ، ܩܕ ܡܚܡܝ ܠܗܘܢ ܐܢ ܡܢܕܝܢ̈ܐ ܕܒܥܝ ܟܬܒܝ ܠܗܘܢ، ܘܩܕ ܗܘܝ ܡܒܘܥܐ، مصادر للباحثين. ܬܐ ܬܪܘܝ، ܬܪܘܝ، ܟܡܪܢ ܐܢܐ طبعا ܟܬܒܢ كتاب ܟܕ ܫܩܠܝ بدار الوطنية ܚܡܫܐ نسخ ܦܝܫܝ مودعة ܝܥܢܝ ܬܡܐ ܐܢ ܬܟܠܚ ܗܘܐ ܐܚܟܝ ܠܩܪܘܝܐ، ܐܢ ܕܩܪܝ، ܒܠܟܐ ܕܐܕܝܘܡ ܝܘܡܐ ܪܒܐ، ܪܒܐ ܒܨܘܪܐ ܒܬ ܗܘܝ ܗܘܐ ܦܪܝܣܬܐ وإصدارات. ܐܝܬ ܚܕܟܡܐ ܟܒܥܝ ܕܥܒܕܝ إغاظة ܕܝܝ، ܝܥܢܝ ܚܫܒܝ ܐܢܐ، ܝܥܢܝ من النوع ܕܠܝܬ فعل ورد فعل. ܝܥܢܝ ܐܝ ܕܥܒܕܬ إغاظة ܕܝܝ إنه من ܩܪܐ، كبير ܒܐܡܪ، ܕܐ من ܩܪܐ ܘܟܠܗ ܦܝܫܠܗ إنترنت وكذا. ܐܝܬ ܗܕ خطر. ܠܐ، ܐܘ ܟܒ، ܝܥܢܝ متقصد ܝܠܗ ܡܚܟܝܬܐ. ܟܡܪܢ ܛܠܝ ܐܢܐ بجواب مختصر، بدون انفعال، بدون، ܟܡܪܢ ܗܘ ܕܠܐ ܩܪܐ ܗܘ ܒܚܣܪ. ܐܢܐ ܐܝ، لأنه ܐܢܐ ܐܝܬܠܝ مبدأ عميق ܘܐܝܬܠܝ قناعة ثابتة إنه، وفعلا ܗܘ ܕܠܐ ܩܪܐ ܗܘ ܒܚܣܪ. ܘܒܚܣܪ كبيرة ܡܢܕܝܢ̈ܐ، ܒܚܣܪ ܐܠܗܐ. ܝܥܢܝ ܐܕܝ ربما ܚܕ ܡܢܕܝ غريب ܝܠܗ، ܐܢܐ ܡܛܐ ܠܝ ܠقناعة إنه الله معرفة ܝܠܗ. فܗܘ ܕܠܐ ܩܪܐ، ܗܘ ܕܠܐ معمق ܓܘ علم وثقافة وكذا وفكر، ܠܐ ܟܐ ܡܛܐ للحقيقة الإلهية. وفرانسيس بيكون، ܚܫܒܢ فرانسيس بيكون ܐܡܪ: القليل من الفلسفة أو من العلم تقود المؤمن إلى الإلحاد، والإكثار منها ترد إلى الإيمان. ܗܕܝ حقيقة ܝܠܗ، حقيقة مجربة، ويعني ربما ܠܐ ܟܠ ܚܕ ܦܐܬ ܒܬ. فܐܢܐ ܩܪܢ ܟܡܪܢ هاجس القراءة أكثر من الكتابة، لأنه ܟܒܥܢ ܡܛܢ للحقيقة الإلهية. ولهذا ܠܝܬ ܟܘ إشكال، ܗܘ ܕܠܐ ܩܪܐ ܗܘ ܒܚܣܪ. ܪܒܐ ܨܦܝܝ. ܐܗܐ ܝܗܘܐ ܐܡܪܚ بالضبط ܢܝܫܐ ܕܒܘܩܪܐ ܕܝܝ، ܝܥܢܝ ܠܐ ܝܗܘܐ إغاظة، ܐܚܟܝ ܒܥܝܢ ܐܡܪܢ ܝܠܗ ܩܪܝܬܐ، دعوة ܠܐܡܝܢܘܬܐ، استمرار القراءة والمطالعة، ܐܦܢ ܠܐ ܗܘܐ ܠܢ ميول أدبية، ܣܒܒ ܩܪܝܬܐ ܘمطالعة ܐܝ ܐܝܬܠܗ ܝܘܬܪܢܐ، فائدة ܓܘ ܪܒܐ ܓܓܠ̈ܐ في عدة مجالات. ܠܐ ܝܠܗ ܐܚܟܝ ܚܕ مجال أدبي. ܘܐܡܪܚ ܬܡܡܬܐ ܠܕܐܘܐ ܣܘܕܐ، ܒܥܝܢ ܒܩܪܢ، ܐܝܬ ܚܕ مبدأ عام ܟܐܡܪ، موسيقى ܝܠܗ ܐܡܪܚ ܡܐܟܠܐ ܕܪܘܚܐ، الموسيقى غذاء الروح. ܠܐ ܝܠܗ ܗܕܟ؟ ܣܦܪܘܬܐ ܘܟܬܒܬܐ ܡܐ ܝܠܗ بالمقابل؟ غذاء الفكر. غذاء الفكر. غذاء الفكر. غذاء الفكر. حلو. ܦܘܢܝܐ ܒܣܝܡܐ ܝܗܘܐ. غذاء الفكر، والفكر هو الفكر كذهن. هم يرتبط بالروح الإلهية وبالذات الإلهية وبالأمور الكونية والميتافيزيقية. فكر، لأنه فكر هم ܠܐ الدماغ، يعني مو كجسم. فكر هم حالة ذهنية. ܪܒܐ ܨܦܝܝ. ܐܦ ܡܢ عقابة، متابعة ܕܝܝ ܓܘ ܚܕܐ ܬܦܩܬܐ ܓܠܝܘܢܝܬܐ ܐܘ ܝܘܕܥܝܬܐ إعلامية، ܒܐܡܪܐ ܝܘܬ ܐܢܐ ܠܐ ܝܘܢ ܡܚܘܪܐ. ܒܐܡܪܐ ܝܘܬ أنا لست شاعر. ܐܝܢܐ ܓܕ ܐܬܝܐ ܚܕܐ حالة انفعالية، وجدانية، ܒܪܝܢܬܐ ܝܠܗ ܕܟܬܒܢ ܡܫܘܚܬܐ، ممكن أكتب قصيدة. ܗܕܟܐ ܝܠܗ؟ ܪܒܐ ܨܦܝܝ. ܠܐܟܐ ܫܘܐܠܐ يطرح نفسه. ܒܪܥܝܢܐ ܕܡܝܩܪܘܬܘܟ، ܡܚܪܐ، شعر، ܠܐ ܝܠܗ ܡܘܗܒܬܐ بالأساس، موهبة؟ ܝܢ ܒܪܝܢܬܐ ܝܠܗ ممكن ܚܕ ܦܪܨܘܦܐ ܡܨܝܬܐ ܒܠܫܢܐ، يعني تمكن من اللغة، قد تساعد على أنه ܐܦܢ ܠܝܬ ܠܗ موهبة واضحة، ممكن يكتب. ܐܟܐ ܦܝܫܠܗ نظم، ܠܐ ܦܝܫܠܗ شعر. نظم، ܐܝܬ فرق بين نظم وشعر. شعر، ܐܝܬ بصور شعرية، ܐܝܬ بين نظم وإبداع، ما نظم مجرد تصفيط، لأنه ܩܘܝܐ ܝܠܗ ܒܠܘܐ، ربما ܝܘܬ ܡܨܦܬ ܠܗ ܟܬܒ قصيدة عمودية ومقفاة، لكن ܠܐ ܒروح، ܠܐ بصور شعرية. ܗܝ نظم ܝܠܗ ܥܒܕܝ، ܒܣ ܥܒܕܬ موهبة، طبعا موهبة ܝܠܗ الأساس ܘܚܪܬܐ ܬܨܩܠ من خلال القراءة ومطالعة وكذا. ܐܢܐ ܟܬܒܢ شعر، يعني ܐܝܬ ܠܝ تقريبا 20 قصايد، 25. ܠܦܘܬ ܕܐܘܐ تصنيف ܓܒܘܟ ܡܐ ܝܠܗ؟ كتابة الشعر. ܗܕܐ ܠܦܘܬ ܕܐܘܐ تصنيف، حكاية إنه الموهبة ܝܠܗ أساس ܘܚܪܬܐ صقل، ܘܐܝܬܢ تمكن من اللغة ܘܝܠܗ نظم. ܓܒܘܟ ܡܐ ܝܠܗ ܐܝܓܗ ܕܟܬܒܬ شعر ܡܢ ܕܐܢܝ تصنيفات؟ ܪܓܫܬ ܡܐ ܐܢܐ ܠܐ، ܐܢܐ ܐܝܬܘܟ خيال، ܐܝܬܘܟ صور شعرية؟ ܐܝܒܘܟ ܩܪܬ ܘܚܟܡܬ ܐܠܐܬܡܢܕܝ، ܐܢܐ ܐܝܬ ܠܝ قصايد، يعني ܐܚܢܢ ܩܪܘܝܐ ܒܚܟܡܬ. ܐܝܬ ܠܝ قصايد، يعني ܐܢܐ ܫܝܘܪܝ ܚܕܐ عيد ميلاد ܒܪܘܢܝ ܐܝ ܦܠܓܝܐ، ܗܪ ܫܡܗ ܐܝܬܠ ܐܠܗܐ ܢܛܪ ܘܢܛܪ ܟܠ ܒܢܘܢܘܟ ܘܟܠܗ ܒܝܬܘܬܘܟ. ܐܝܬܠ، يعني ترخيم ܕܐܝܬ ܐܠܗܐ ܝܠܗ. ܐܝܬ ܐܠܗܐ. فقصيدة عنوان ܕܝܗ ܐܝܬ ܐܠܗܐ. ܗܪ ܟܡܐ ܐܕܘܢ ܚܕ ܡܢ عيد ميلادي، يعني ܚܕ أديب من خارج ܟܡ ܚܒܪܝ. من خارج ܡܨܘܪ. ܟܡ ܩܪܢ ܗܘܐ ܠܗ، يعني ܟܡ نشرن ܗܘܐ ܠܗ ܠܟܐ مواقع ܗܡ وبصحف. خارج ܡܢ سويد ܚܕ ܟܡ ܚܒܪܝ، ܟܡ، يعني حيل ܟܡ ܥܓܒܐ ܗܘܐ ܠܗ ܗܕܝ قصيدة. ܘܚܕ ܡܢ ܥܢܟܒܐ ܟܡ ܚܒܪܝ ܗܡ ܟܡ ܥܓܒܐ ܗܘܐ ܠܗ. ܐܠܩܘܫ ܗܡ ܬܪܝ ܬܠܬܐ، يعني صدفة ملتقي ܠܗ ܓܘܝ ܗܝ قصيدة عجيبة. فܐܝܒܗ، ܐܢܐ ܐܝܡܢ ܕܐܬܝ حالة انفعالية، ܘܐܝܬ أفكار، ܘܐܝܬ ܚܕܐ روحية، يعني مصداقية ܓܘ ܚܝܘܟ ܘܓܘ ܕܗܝ حالة ܕܝܘܬ ܓܘܗ، ܦܠܛܐ قصيدة. ܦܠܛܐ قصيدة، يعني. فبس ܡܗܐ ܠܐ ܝܘܢ طريح، يعني ܚܕ ܐܬܐ ܠܗ 20 قصايد، ܠܐ ܒܕ ܐܡܪ ܬܓܢܝ شاعر ܝܠܗ. بينما ܐܢ ܝܠܗ 20 بحوث ܒܕ ܐܡܪ ܬܓܢܘܟ باحث ܝܘܬ. يعني ܚܕ ܐܠܗ ܝܠܗ ܚܕ 40 50 قصايد، ܚܕ ܬܪܝ ܬܠܬܐ دواوين صغيرة، ܠܐ ܒܕ ܐܡܪ يعني كشاعر. فܐܢܐ يعني ܡܢ ܕܐܘܐ منطلق ܠܐ ܡܩܪܘܒ ܐܝܬ ܠܝ قصايد، بس ܠܐ ܝܘܢ كشاعر، ܠܐ ܝܘܢ. ܐܢܐ كباحث أصول وأجول، يعني ܐܝܬ ܠܝ بحوث، يعني غير تقليدية. غير تقليدية. قسم منشورة، قسم بعد ܠܐ ܝܠܗ منشورة. ܐܢܐ، ܐܝܐ ܦܪܝܫܘܬܐ، التميز ܓܘ ܒܘܨܝܐ بحوث ܕܡܝܩܪܘܬܘܟ ܘܓܘ ܟܬܝܒ̈ܬܐ، كتابات، ܝܗܘܐ ܚܕ ܡܢ ܣܒܒ̈ܐ ܕܡܘܚܒ ܠܢ إنه ܐܝܟ ܚܘܪܙܐ ܕܗܘܐ ܠܢ ܐܝܩܪܐ ܕܗܘܬ ܚܕ ܐܪܚܐ ܡܝܩܪܐ ܓܒܢ. ܠܐܗܐ ܦܪܝܫܘܬܐ ܘܣܒܪܢ ܝܠܗ ܚܘܠܡܢܐ ܛܒܐ، صحة وسلامة ܘܚܝ̈ܐ ܝܪ̈ܝܟܐ، ܩܕ ܙܘܕܐ ܡܢܦܩܬ ܘܦܪܣܬ ܡܢ ܕܐܢܝ بحوث ܒܡܐ ܕܝܠܗ ܝܘܬܪܢܐ ܘܗܢܝܢܐ ܬܐ مجالات ܕܒܟܬܒܬ ܓܘܗ ܘܓܘܢܐܝܬ ܬܐ ܚܝܘܬܐ ܕܒܪܢܫܐ. ܪܒܝ ܐܕܡܘܢ ܡܝܩܪܐ، ܐܕܝܘܡ ܝܘܡܐ ܐܝܟ ܕܒܚܙܝܐ ܛܘܪܐ ܬܟܢܘܠܘܓܝܐ ܝܠܗ ܪܒܐ، ܘܓܘܗ ܓܘܗ ܗܘܐ ܠܗ ܚܕ ܦܪܣܬܐ، انتشار ܪܒܐ ܪܘܝܚܐ، واسع، ܩܐ مصعد ܐܡܝܢܘܬܐ ܟܢܘܫܝܬܐ، وسائل التواصل الاجتماعي. ܘܥܠ ܪܫܝ ܐܚܪܢܐ ܝܗܘܐ YouTube، ܒܬܪ ܗܕܟ Facebook، ܘܐܕܝܘܡ ܐܝܬܢ TikTok ܘܫܪܟܐ ܕمصعد. ܐܘܐ انتشار ܡܐ ܝܗܘܐ ܡܥܒܕܢܘܬܐ ܕܝܗ، تأثير ܕܝܗ ܥܠ ܓܓܠܐ ܕܐܡܪܚ ܣܦܪܘܬܐ، الأدب بشكل عام، ܡܢ كتابة، بحوث، دراسات، ܐܪܐ ܝܗܘܐ، ܝܥܢܝ، ܡܣܝܡܢܬܐ إيجابية ܝܢ ܡܪܝܡܢܬܐ، ܐܪܐ ܝܗܘܐ لصالح ܓܓܠܐ مجالات ܐܚܪ̈ܢܐ، ܐܝܟ فن الغناء، ܝܢ ܡܠܘܐܐ ܐܚܪ̈ܢܐ ܐܠܟܬܪܘܢܝܐ، ܕܐܟܝ ܒܚܙܝܐ ܝܠܗ؟ ܚܙܝ ܐܚܢܝ، ܝܥܢܝ، ܐܚܢܝ كشعب، ܝܥܢܝ، ܐܝܢܐ ܢܨܝܪ ܗܘܐ ܩܡ سقوط ܒܗܘ نظام سابق، ܝܥܢܝ، انترنت ܠܝܬ ܗܘܐ، موبايلات ܠܝܬ ܗܘܐ، فضائيات ܠܝܬ ܗܘܐ. فشعب ܐܣܝܪܐ ܗܘܐ ܥܝܢܗ، فܟܕ ܚܙܐ ܠܗ ܒܬܪ سقوط ܐܢ وسائل كذا، ܒܪܐ ܠܗ ܚܕ انفجار ܓܒܗ ܘܚܕ ܡܢܕܝ عجبة. ܟܡܐ صحف ܒܬܪ سقوط، ܕܐܡܪ ܐܝܬܢ ܚܕ مثل، ܒܬܪ سقوط ܟܡܐ صحف ܙܕܝܪܐ؟ ورقية ܐܝܬ ܗܘܐ ܪܒܐ، ܐܝܬ ܗܘܐ ܪܒܐ. ܚܡܫܐ صحف. ܗܕܟ ܝܠܗ. لكن ܟܡܐ ܦܝܫܠܗ ܕܐܗܐ ܡܢܝܗܝ، ܟܡܐ ܦܝܫܠܗ؟ ܥܣܪܐ، ܦܝܫܠܗ على عدد أصابع. يمكن ܠܐ ܒܥ 10، جمعܚ ܠܗ. فܐܕܝ ܗܘܐ، ܗܡ ܐܕܝ انترنت وفيسبوك وكذا وكذا. ܠܐܟܐ ܝܥܢܝ ܡܠܘܐܐ، ܝܥܢܝ ܒܣ مرور الزمن ܐܢܝ ܡܢ ܕܝܠܦܝ ܠܗ ܐܢܝ ܗܡ ܐܕܝ، ܗܡ ܐܕܝ. ܡܥܢܝܐ ܕܡܝܩܪܘܬܘܟ ܝܠܗ إنه تركيز ܗܘܐ على النوعية وليس على الكمية. بالضبط. وأكيد ܐܘܐ ܚܕ مبدأ ܝܠܗ مطلوب. بالضبط. بالضبط. طبعا، طبعا. نوعية، كمية. ܐܢܐ دائما ܟܐܡܪܝ ܠܝ، ܝܥܢܝ، فلان كذا وما قد ܦܝܫܠܢ ܟܡ، ܠܐ ܝܠܗ عبرة ܓܘ كمية، ܓܘ نوعية ܝܠܗ. ربما ܚܕ ܒܪܩܘܒܠ 100 ܝܠܗ ܘ100 ܒܪܩܘܒܠ ܚܕ ܝܠܗ. ܠܐ، ܝܥܢܝ، كمية. ܚܕܟܡܐ ܪܥܝܢܐ ܟܐܡܪܝ ܓܘ ܕܐܝܐ ܣܓܝܐܢܘܬܐ، ܓܘ ܕܐܝܐ تعددية، ܓܘ ܕܐܝܐ ܪܒܘܬܐ ܐܝܬܢ إغناء، معترتة. ܐܝܢܐ ܐܝܟ ܕܐܡܪܬ ܡܝܩܪܘܬܘܟ، ܝܥܢܝ، ܡܢܕܝ ܐܢܢܩܝܐ ܝܠܗ النوعية وليس الكمية. إغناء ܡܝ ܝܠܗ ܒܝܕܥܐ ܐܕܝ؟ ܐܢ ܠܐ ܗܘܐ وقت. ܗܐ، ܐܢ ܠܐ ܗܘܐ ܓܘܗ إثراء، ܦܝܫܐ ܝܠܗ مجرد كمية. ܝܥܢܝ ܟܠ ܡܢܕܝ ܡܕܥܬ ܐܝܒܘܟ ܡܕܥܪܬ. ܦܪܘܩ ܕܝܗܘܐ ساعة، ܟܠ ܡܢܕܝ ܝܘܚ، لكن وقت ܐܝܒܘܟ ܡܕܥܪܬ؟ ܠܐ ܐܝܒܘܟ ܡܕܥܪܬ. أكيد لا. فܐܢܝ ܟܘܕ ܝܠܗ مضيع وقت ܕܝܗ ܓܘ فيسبوك. ܐܟܠ، ܫܬܐ ܠܗ، ܙܠ ܠܗ ܣܦܪܐ، ܗܕܝ ܗܝ ثقافة ܝܠܗ ܗܕܝ؟ ܗܝ مضيعة وقت ܝܠܗ ܗܕܝ. ܙܠ ܠܘܟ ܣܦܪܐ، ثم شنو؟ ܓܪܫ ܠܘܟ صور ܡܦܩܬ فيسبوك، ܝܥܢܝ، ثم ماذا؟ ܗܝ ܠܐ ܝܠܗ ثقافة. يا ريت، يا ريت ܐܝܬܢ كتب ܘܠܐ موجودة ܒانترنت. يا ريت ܙܠ ܩܪܐ. ܒܣ ܐܢܐ متأكد ܝܘܢ، ܗܘ ܕܠܐ ܩܪܐ ܐܝ كتاب ورقي، ܠܐ ܟܐ ܙܟ ܡܫܝ ܥܝܢܗ ܩܪܐ ܠܗ ܒانترنت. ܠܐ ܩܪܐ ܠܗ. ܗܝ ورقي ܒܘܫ ܣܢܝܐ ܝܠܗ ܬܐ ܩܪܝܐ، ܬܐ مطالعة، ܬܐ نظر. ܬܐ ܝܬܝܒܐ بسيارة، بطيارة، بحديقة، ܒܒܝܬܐ. ܗܝܟ ܕܟܒܬ. ܠܐ ܐܝܒܗ إشعاع، ܠܐ ܐܝܒܗ تأثير ܠܥܝܢܐ. فܕܐܡܪ ܠܘܟ، انترنت ما انترنت، ܡܪ ܟܡܐ ܟܬܒܢ ܩܪܬ ܒانترنت، ܟܡܐ مقالات ثقافية ܩܪܬ ܒانترنت، ܒܐܡܪ ܠܘܟ لا شيء. ܗܕܝܐ ܪܒܝ، ܗܕܝܐ ܕܡܘܪܡ ܠܘܟ ܚܕ ܟܬܒܐ ܒܐܝܕܘܟ، ܐܢܐ ܟܬܒ̈ܐ ܩܡ ܐܬܝܬܘܢ ܐܕܝܘܡ ܡܢܘܟ ܓܘ ܕܐܝܐ ܚܠܩܬܐ ܝܗܘܐ ܩܕ ܡܣܗܕܬ، ܝܥܢܝ ܕܐܣܬܫܗܕ ܒܝܗ ܡܚܙܬܐ ܝܢ ܒܪܝܢܬܐ ܝܠܗ ܕܗܘܝ ܫܘܟܢ̈ܐ ܛܠܢ ܬܐ ܚܘܪܙܐ؟ مجرد ܝܠܗ ܠܐ، ܐܢܝ ܫܘܟܢ̈ܐ ܗܘ ܒܣܝܡܐ ܪܒܝ. ܐܝܩܪܐ ܝܠܗ ܛܠܢ أكيد، ܘܐܚܢܢ ܪܒܐ ܦܨܚܚ ܒܓܘܗ. ܓܘ ܡܙܠܬܐ ܕܝܘܟ ܪܒܝ من الإبداع، ܒܪܝܘܬܐ، ܓܘ كتابة، ܓܘ بحوث، ܓܘ نقد، ܐܝܬܢ ܚܕܟܡܐ ܫܡܢ̈ܐ ܡܨܚ ܐܡܪܚ أسماء، ܐܝܬ ܗܘܐ ܠܘܟ ܚܕ ܡܥܒܕܢܘܬܐ، ܚܕ تأثير ܐܠܘܟ، ܝܥܢܝ، ܒܥܐ ܠܘܟ إنه ܡܛܬ المستوى ܕܝܗܝ، ܝܢ تأثرت بأفكار ܕܝܗܝ، ܐܢ ܕܘܟܬܢܝܐ على مستوى محلي، ܝܢ إقليمي، ܝܢ ܬܒܝܠܝܐ، عالمي؟ لا، لا، أنا ܠܐ ܝܘܢ متأثر. ما تأثرت بأي كاتب، لا، أي بس مفكر، ܐܝܬܢ إعجاب، ربما إعجاب ܒܐܝ أديب أو كذا، إعجاب، إيه، بس كتأثير لا. ܐܢܐ ܠܐ ܝܘܢ ܟܡܢܘܟ، ܐܢܐ، ܝܥܢܝ، عمري 10 ܫܢ̈ܐ، ܒܪܒܥܐ ابتدائي، ما ܟܐ ܝܕܥܢ ܡܝ ܝܠܗ ثقافة. ܠܐ ܟܐ ܝܕܥܢ ܡܝ ܝܠܗ ثقافة، ܒܣ ܟܡܢܘܟ ܚܕ ܡܢܕܝ غريزي، غريزي بداخل ܕܝܝ، ܗܠ ܕܐܗܐ مستمر ܝܠܗ. ܝܥܢܝ ܐܢܐ ܩܐ ܕܐܗܐ تقريبا ܠܝܬ علاقات ܘܦܠܛܢ وكذا. ܠܐ ܟܒܢ ܡܕܥܢ وقتي. ܟܡܢܘܟ ܐܢܐ ܐܪܚܐ ܝܘܢ ܒܕܘܢܝܐ. ܡܪܝ ܦܛܪܘܣ غرباء ونزلاء. ܡܪܝ ܦܛܪܘܣ. ܨܦܝܝ، إعجاب، أوكي، لا بأس، إعجاب. ܐܝܒܘܟ ܬܚܪܬ ܫܡܢ̈ܐ؟ مثلا ܩܕ ܚܙܚ ܡܝܠܐ، ميول ܕܟܬܘܒܐ. ܝܥܢܝ جبران ܐܢܐ ܚܕ ܡܢ، ܝܥܢܝ، مهتم ܝܘܢ ܓܘܗ، لأنه جبران خليل؟ ܐܝ، جبران خليل. ܘܟܬܝܒܐ ܝܘܢ ܐܠܗ. ܘجبران ܬܚܕܐ مقولة ܟܐ ܐܡܪ، أنا أهتم بروح الكتاب وجسد الكتاب. ܦܚܙܬ دائما مهتم ܓܘ إخراج كتاب ܕܝܝ. إخراج من حيث التصميم وكذا. جسد كتاب، قاصد ܓܘܗ إخراج المظهر الخارجي، وجسد روح، يعني المضمون، المادة. ܘܟܡܢܘܟ جبران ܝܘܢ ܟܬܝܒܐ ܐܠܗ، ܝܥܢܝ جبران ܚܕ من المتصوفين، ܚܕ من الأدباء، اللغة ܕܝܗ العميقة، الفلسفية، سواء روحية، ܝܥܢܝ روحية شبه تصوف تقريبا. ميخائيل نعيمة هم يستحوذ على اهتمامي، يعني من خلال مطالعات، علي الوردي كباحث اجتماعي، بدر شاكر سياب كشاعر عراقي ܗܡ مهتمين ܓܘܗ، ܘܐܝܬ ܚܕ مشروع. ܫܡܢ̈ܐ ܕܩܡ ܐܡܪܬ ܪܒܐ ܦܪ̈ܝܫܐ ܝܢܐ. ܐܝܬ ܚܕ مشروع كتابة ܡܠܝ. بدر ܗܡ ܐܝܬ سياب ܚܕ مشروع ܐܠܗ، ܘܟܬܝܒܐ ܝܘܢ ܚܕ مقالة ܐܠܗ، السياب ناثرا وليس شاعرا. ܪܒܐ ܨܦܝܝ. ܘܐܝܬ ܕܒܚܢ، ܝܥܢܝ، ܗܢ ܝܠܗ ܒܠܝ ܐܢܝ ܝܠܗ. ܪܒܐ ܨܦܝܝ، ܐܢܐ ܫܡܢ̈ܐ ܕܩܡ ܐܡܪܬ ܡܠܝܢ̈ܐ ܝܠܗ، ܟܬܘܒܐ ܒܨܘܝܐ ܡܝܩܪܐ. ܐܘܡܬܢ ܐܝܬܢ ܐܦܪܝܡ ܫܦܝܪܐ ܗܡ. ܝܥܢܝ كمفكر كتابات حلوة، تحليل واقع ܕܝܢ، ܐܘܡܬܐ ܕܝܢ. ܪܒܐ ܨܦܝܝ. ܪܒܝ ܡܝܩܪܐ، ܡܛܝܚ ܢܝܚܐ ܒܢܝܚܐ ܠܕܩܝܩ̈ܐ ܐܚܪ̈ܝܐ ܕܐܗܐ ܚܠܩܬܐ، ܒܥܝܢ ܚܬܡܢ ܒܚܕ ܒܘܩܪܐ، ܝܥܢܝ، ܠܘܬܝ ܓܒܝ ܝܠܗ ܐܢܢܩܝܐ، ܡܠܘܐܐ ܕܚܝܪܘܬܐ، الرقابة على النتاجات. ܝܥܢܝ، ܐܡܪܚ ܒܛܟܣܐ ܕܥܒܪ ܐܝܬ ܗܘܐ رقابة سياسية تعسفية، ܒܫܪܪܐ ܠܐ ܝܠܗ ܐܘܐ معنى ܕسؤال ܕܝܝ. ܐܝܢܐ ܒܥܝܢ ܒܩܪܢ إنه ܚܝܪܘܬܐ، ܐܢ ܗܘܝܐ ܝܘܠܦܢܝܬܐ ܫܪܝܪܬܐ، ܐܘ ܐܢ ܫܒܩܚ ܠܗ ܚܐܪܘܬܐ ܦܬܝܚܬܐ ܕܠܐ ܚܝܪܘܬܐ، ܐܝܢܝ ܒܘܫ ܡܒܪܐ ܣܦܪܘܬܐ ܒܪܘܝܬܐ؟ ܝܥܢܝ، أيهما؟ هل الرقابة على أن تكون علمية ومنطقية وموضوعية ومطلوبة، ܝܢ حرية مفتوحة ܕܡܛܝܐ بدون أي رقابة إلى مرحلة الفوضى؟ أيهما يخلق أدبا متميزا وثقافة متميزة؟ طبعا، ܐܚܢܝ رقابة سياسية ܠܐ ܟܒܚ ܠܗ، ܟܒܚ رقابة علمية. رقابة ܐܝܡܢ ܕܗܘܝܐ علمية، ܦܐܫ ܡܢܕܝ منشور ܦܐܫ نوعي. ܘܐܝܬ ܚܕ مقولة أنا دائما تقريبا ܘܐܢ مطبقة ܚܕ من خلال كتابات ܟܐܡܪ: اقرأ كثيرا واكتب قليلا وانشر الأقل. ܐܬ أقل نشرت ܒܬ ܗܘܐ ܠܩܝܡܐ، ܒܬ ܗܘܐ ܠܛܝܡܐ. ܒܬ ܗܘܐ ܒܫܝܠܐ، يكون ناضج. ܗܕܝ نوعية ܒܬ ܗܘܐ. فܐܚܢܝ ܐܟܐ ܠܝܬ رقابة علمية. مفروض ܝܥܢܝ ܐܢ صحف ܕܝܠܗ ܦܠܛܐ، ܒܙܐ ناقل ܚܕ صفحة من كتاب الفلاني، إما ܒܬܟܪ مصدر أو ܠܐ ܒܬܟܪ، ثم ماذا؟ ܐܢܐ ܩܡܘ ܒܘܩܪܝ ܝܥܢܝ نقل كامل، صفحة كامل، إعداد فلان. ܗܝ، ܝܥܢܝ ܗܝ ܒܣ ܫܡܘܟ ܦܠܛ ܓܘ مجلة وجريدة ܘܗܝ. ܐܢܝ ܟܐ ܗܘܐ ܠܗ نقص ܓܘ كيان ܕܝܗܝ. بصراحة ܕܐܡܪܢܘܟ. ܟܐ ܗܘܐ ܠܗ نقص معين ܓܘ شخصيتܝ، ܟܒܥܐ ܕܡܥܘܕܝ ܠܗ نقص من خلال حب الظهور. حب الظهور إما ܓܘ ملبس، أو ܓܘ ܫܡܐ ܕܦܪܣ، ܓܘ بث جريدة أو بث مجلة، أو فضائية، ܚܕ لقاء كذا. ܠܐ ܟܐ ܗܡܐ ܠܗ إنه ܡܩܕܘܡܐ ܝܠܗ ܚܕ ܡܢܕܝ إضافي، ܡܩܕܘܡܐ ܝܠܗ علم زايد، ܒضيافة ܝܠܗ ܚܕ ܡܢܕܝ العلم. ܐܢܐ ܠܐ ضيفܢ ܚܕ ܡܢܕܝ العلم، ܠܐ ܟܬܒܢ. ܠܐ، ܬܡܐ ܒܟܬܒܢ. ܟܘܕ ܝܠܗ سابقا، ܡܘ ܐܟܐ ܝܠܗ مسألة مطالعة المستمرة، ܐܟܐ ܝܠܗ أهمية ܕܝܗ. ܐܢܐ ܐܠܐ ܩܪܢ في الموضوع الفلاني ܘܢ ܒܟܬܒܐ. ܐܢܐ ܐܠܐ ܗܘܢ مطلع كل ما كتب من زمن آدم لحد الآن. ܐܢܐ ܠܐ ܟܐ ܒܥܝܢ ضيفܢ ܚܕ سطر العلم. ܠܐ ܟܐ ܒܥܝܢ ضيفܢ. زين، ܐܢܐ ܐܬܢ ܟܬܒܢ ܚܕ موضوع، ܠܐ ܝܘܢ ܩܪܝܐ 10 ܟܬܒ̈ܐ ܒܗܘ موضوع، 10 ܟܬܒ̈ܐ. ܐܢܐ ܡܐ ܙܝܢ ضيفܢ؟ ܫܘ ܡܢܕܝ؟ ܪܒܐ ܨܦܝܝ ܪܒܝ، ܗܕܝܐ ܓܘ ܕܐܘܐ ܒܘܩܪܐ ܡܠܘܐܐ ܕܚܝܪܘܬܐ رقابة. فܟܒܚ رقابة علمية لا سياسية. ܐܢܐ ܫܡܥ ܠܝ ܪܥܝܢܘܟ، ܐܦ ܐܢܐ ܝܘܢ ܣܙܓܘܪܐ ܡܢ ܡܝܩܪܘܬܘܟ، ܘܪܥܝܢܝ ܒܟܪܝܘܬܐ ܐܦ ܐܢܐ ܒܐܡܪܢ ܠܗ، ܐܝܓܗ ܕܗܘܐ ܚܝܪܘܬܐ رقابة علمية، ܐܘܐ ܝܠܗ ܚܕ ܡܢܕܝ مطلوب ܩܕ ܦܠܛ ܡܢܕܝ ܛܒܐ. ܐܝܢܐ ܐܝܓܗ ܕܠܐ ܝܠܗ ܗܘܝܐ رقابة، ܘܐܢܐ وسائل التواصل الاجتماعي ܕܚܕ ܦܪܝܣܐ ܝܢܐ، ܕتتيح لكثير من ܐܢܫ̈ܐ، ܠܐ ܝܠܗ ܡܚܘܪܐ ܡܩܪܘ ܓܢܗ ܡܚܘܪܐ، ܠܐ ܝܠܗ ܟܬܘܒܐ ܡܩܪܘ ܓܢܗ ܟܬܘܒܐ، ܠܐ ܝܠܗ إعلامي ܡܩܪܘ ܓܢܗ إعلامي. ܐܚܢܢ ܐܝܩܪܢ ܩܐ ܟܠܗ. ܐܝܩܪܢ ܩܐ ܟܠܗ ܝܠܗ ܓܘܢܐܝܬ بشكل عام. ܐܝܢܐ ܒܥܝܚ ܚܕܟܡܐ ܦܠܛ̈ܐ ܗܘܝ ܛܒ̈ܐ ܘܒܣܝܡ̈ܐ، ܒܥܝܚ ܐܘܐ ܛܘܘܪܐ ܬܟܢܘܠܘܓܝܐ ܘܐܢܐ وسائل التواصل الاجتماعي المنتشرة ܗܘܝ عامل إيجابي لتطوير مختلف مجالات الحياة. تتفق ܡܢܝ؟ إيه طبعا، لأن ܐܢܐ ܠܐ ܝܘܢ ضد التكنولوجيا ܘܠܐ ܝܘܢ ضد ܕܐܢ ܡܢܕܝܢ̈ܐ، ܒܣ ܟܐܡܪܢܘܟ، دائما ܫܬܐ ܘتركيز ܕܝܢ النوعية لا الكمية. بالضبط. ܐܢܐ ܣܙܓܘܪܐ ܝܥܢܝ ܐܟܐ ܝܠܗ نقطة، ܐܟܐ ܝܠܗ نقطة. ܪܒܐ ܕܘܙ. وثانيا، ܝܥܢܝ ܐܬ نظام ܐܡ ܕܐ ܪܓܐ ܐܚܪܬܐ، ܠܐ ܝܠܗ سبب ܒܣ، ܝܥܢܝ ܐܚܢܝ ܕܐ بحكام بعراق نظام الطائفية السياسية. ܝܥܢܝ أي شخص ܕܐܬܐ ܠܐ ܒܬ ܦܠܛ خارج الدائرة. ܐܝ ܒܕ ܥܒܕ إصلاح ضمن، ܠܐ، ܠܐ، ܐܚܢܝ جزء من ܕܐܬ منظومة ܝܘܚ. ܒܣ ܐܢܐ ܡܥܢܝܐ ܐܢ فضائيات، الإبداع الفكري، ܐܝܬ انفتاح، ܟܝܕܢ ܐܢܐ ܠܝܬ ܠܝ ܐܣܘܪܐ ܒنظام الحكم، ܟܝܕܢ، ܒܣ ܟܠܗ ܐܕܝ، ܟܠܗ ܩܝ ܒܪܐ ܠܗ ܐܢܝ ܟܠܗ ܒܬܪܨܘܩ ܕܒܪܐ ܠܗ ܐܬ ܡܢܕܝ. ܒܗܘ لقاء ܟܡ ܬܚܪܚ ܗܘܐ ܠܗ ܐܡܝܪܝ إنه ܠܐ ܟܡ ܡܚܬܪܡܚ كلمة، ܠܐ ܟܡ ܡܚܬܪܡܚ زمن، الشخص المناسب غير موجود في المكان المناسب. ܐܝ عموما كشرقيين. ܥܕ ܕܐܗܐ الطائفية، ܐܢܝ ܒܘܫ ܥܡܩ ܠܗ ܓܒܢ، ܒܘܫ ܥܡܩ ܠܗ. ܡܐܟܕ ܕܐܗܐ ܥܒܕܝ جدي ومخلص وكفؤ مسحوق ܝܠܗ، سواء في دائرة أو حتى ܒܒܝܬܗ. ܐܢܐ ܠܐ ܝܘܢ ܚܙܝܐ ܪܒܝ، ܠܐ ܝܘܢ ܚܙܝܐ ܚܕ ܐܣܘܪܐ ܒܝܢ ܕܐܢܝ ܡܠܘܐ̈ܐ ܕܬܚܪ ܠܗ وبين الإبداع الفكري الشخصي. ܐܢܐ ܠܐ ܝܠܗ ܢܝܫܝ إنه في مجال العمل، في مجال الدراسة، في مجال تعيينات. ܐܢܐ ܚܟܝܐ ܝܘܢ ܠܘܟ ܒܘܬ ܐܢܝ مسائل أدبية وثقافية وشعر ܐܝ ܡܘ ܠܐ، ܐܠܐ ܬܘ تشتت، تشظي ܓܘ نظام ܕܝܢ. ܐܢܝ ܗܡ ܠܐ ܟܒܪܙܝ ܗܘܘ. ܝܥܢܝ ܠܐ ܟܒܪܙܝ ܗܘܘ. ܛܦ ܠܗ ܓܘ ܐܬ وضعية. ܡܪܬ ܝܥܢܝ ܚܙܝܐ ܪܥܝܢܘܟ ܦܪܨܘܦܝܐ، رأيك شخصي إنه ܐܝܬ ܠܗ تأثير. ܛܦ ܠܗ، ܛܦ ܠܗ، ܛܦ ܠܗ طبعا. ܪܒܐ ܨܦܝܝ. ܐܚܢܢ ܣܘܕܐ ܝܗܘܐ ܒܣܝܡܐ ܘܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ. ܐܢ ܡܚܘܒܬ ܚܕ ܡܡܠܠܐ ܐܚܪܝܐ، ܚܕ كلمة أخيرة ܐܡܪܬ ܠܢ. ܡܢ ܙܐ ܐܢܐ ܡܘܚܟܐ ܠܘܟ النوعية وكمية، ܝܥܢܝ ܟܡܪܓܢ إنه لقاءات ܕܝܘܟ دائما ܬܗܘܝ ܥܡ ܕܐܢܫ̈ܐ، ܝܥܢܝ ܟܗܝ ܠܗ ܓܢܝܗܝ، ܬܐ ܚܛܪ ܦܠܛܐ ܡܢܕܝ، ܝܥܢܝ نوعي ܬܗܘܐ، ܠܐ كمي. أكيد. ܐܝ، ܐܝܬ علاقات شخصية ܟܡ ܛܠܝ دور ܕܝܗܝ. ܐܢܐ ܓܒܝ ܠܝܬ ܗܘܐ ܡܢܕܝ. ܠܐ، ܠܐ ܛܠܘܟ. كبير ܒܢ. ܦܪܣܬ ܝܠܗ ܪܒܝ، ܦܪܣܬ ܝܠܗ ܩܕ ܐܡܪܢ ܒܟܪܝܘܬܐ ܓܘ ܕܐܘܐ ܚܘܪܙܐ، ܐܪ̈ܚܐ ܝܢܐ ܬܠܬܐ ܐܕܫ̈ܐ، ܬܠܬܐ أنواع، ܝܢ ܗܘܐ ܡܫܬܐܠܢܐ ܪܘܫܡܝܐ، ܓܘܪܐ، وزيرܐ، ܡܕܒܪܢܐ ܓܘܢܝܐ، ܝܢ ܗܘܐ ܪܫܐ ܕܚܕܐ ܡܛܟܣܬܐ، رئيس ܚܕ منظمة أو مؤسسة ܦܥܘܠܬܐ، فاعلة، ܓܘ ܟܢܘܫܝܐ، ܓܘ مجتمع، ܝܢ ܗܘܐ ܚܕ ܒܪܘܝܐ ܦܪܝܫܐ، مبدع متميز ܓܘ مجال معين، ܐܝܟ ܡܝܩܪܘܬܘܟ. ܠܝܬ ܠܝ موضوع ܕصداقات ومحسوبية، ܣܒܒ ܒܥܝܢ ܡܚܡܢ ܫܘܝܘܬܐ، مستوى ܕܐܗܐ ܚܘܪܙܐ ܕܝܝ. ܠܐ، ܠܐ ܝܘܢ ܒܩܨܕܐ ܐܬ لقاء، ܐܢܐ عموما ܝܥܢܝ، نعم. ܪܒܐ ܨܦܝܝ. ܒܣܝܡܐ، ܐܢܐ ܟܫܟܪܢܘܟ ܠܬܦܩܬܐ، وإن شاء الله نتواصل ܝܥܢܝ مستقبل ܒغير ܡܢܕܝܢ̈ܐ، بغير مجال. ܗܘܝܬ ܒܣܝܡܐ ܐܦ ܡܝܩܪܘܬܘܟ ܪܒܝ، ܝܘܬ ܚܕ ܫܡܐ ܝܕܝܥܐ ܓܘ ܓܓܠܐ ܕܣܦܪܘܬܐ ܘܡܪܕܘܬܐ ܓܘ، ܠܐ ܥܠ ܫܘܝܐ ܕܥܡܢ ܒܠܚܘܕ، ܥܠ ܫܘܝܐ ܥܝܪܩܝܐ ܘܐܦ ܥܠ ܫܘܝܐ ܐܩܠܝܡܝܐ. ܐܝܬ ܗܘܐ ܠܢ ܐܝܩܪܐ ܕܗܘܐ ܠܘܟ ܥܡܢ. ܩܘܒܠ ܛܝܒܘܬܐ ܪܒܬܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܒܣܝܡܐ. ܐܦ ܐܚܬܘܢ ܚܙܝܢ̈ܢ ܚܒܝܒ̈ܐ، ܠܐ ܣܦܩܐ ܠܢ ܐܠܐ ܐܢ ܫܟܪܚ ܠܘܟܘܢ ܕܗܘܐ ܠܘܟܘܢ ܥܡܢ ܠܚܙܝܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܘܗܠ ܚܠܩܝ̈ܬܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.